ଇଏ ତୁମର ଦାଦା ଆସିଛନ୍? ହଏ, ହଏ। ଇନୁ ଯିମା କେଁ? ମୁଁ ତୁମର ଦାଦା ଲେଖେ ନାଇଁ ଲାଗବାର ଆଜି ଲୋ। ଏ ବୁଆ, ଏଡ଼େ ବଡ଼ ଜନ୍ତୁକେ ତମେ ନାଇଁ ଲାଗବାର କଥା। ଇ ମୋର୍ ନନୀର ଦାଦା ତ। ଇ ମୋର୍ କଥା ଶୁନ ତ। ଏ! ହେଇ! ଭକୁଆ ଶଳା। ଏଟା କେନା ବହିଛେ ଶୁନି ଗଲା ରେ। ଇ ତୁମର କେନ୍ଦୁବାଡ଼ି ଜନ୍ମର କଥା କହିଦେବ ତ। क्या बात रे କନିଆ! ଇ ମୋର୍ ନନୀର ଦାଦା, ହଏ ହୋ। ଇ ମୋର୍ କଥା ଶୁନ ତ, ଏ ମୋର୍ ନନୀର ଦାଦା ତ, ମୋର୍ କଥା ଶୁନ ତ, ଏ ତୁମର କେନ୍ଦୁବାଡ଼ି ଜନ୍ମ କଥା କହିଦେବ ତ, ଏ ତୁମର ବାଡ଼ି ଜନ୍ମ କଥା କହିଦେବ ତ। ଇ ବାଡ଼ି ତୁମର କାହିଁରେ ଥିଲା ଗୋ? କିଏ ତାକୁ କାଟି ଆଣିଲା, ତାକୁ କାଟି ଆଣିଲା? କେଉଁ ଦେବା ଦେବୀ ସେଦିନ ଗୋ, ବାଡ଼ି ଖେଳ କେତେ ଛାଡ଼େ ରାମ, ବାଡ଼ି ଖେଳ କେତେ ଛାଡ଼େ ରାମ। ନ କହିଲେ ଗଗନକୁ ପଳା, ନ କହିଲେ ଗଗନକୁ ପଳା, ଗଉଡ଼ ପିଲା, ଗଉଡ଼ ପିଲା। ନନୀ ଲୋ, ତମର ଦାଦା ତ ଗଉଡ଼ ପିଲା କହୁଛନ୍। ତମର ଦାଦା ଯଦି ମୋର୍ ଘରକେ ଆସିଛନ୍, ହଁ, ହଁ। ବୋଇଲେ ବାଡ଼ି ଗୁଟେ କେଞ୍ଚି ଧରି କରି ଆସିଛେ। ଓ! ଇ ବାଡ଼ି ଗୁଟେ ତମ ବୁଢ଼ା ଲୋକ୍ କେନ୍ତା ଧରିକରି ଅଛେ ଯେ ହେ କଥା ପଚରଉଛନ୍ ତମକେ। ନେ ରେ ଶଲା ଭକୁଆ। ହଁ, ହଁ। ଏଡ଼େ ବଡ଼ ଜଙ୍ଗଲ ମୋର୍ ତକେ ଭଣ୍ଡାର ଭରିଛେ ନେ ସୁର ପେବା। ହେଁ? ରାତ୍ ବିକାଲ ବୋଲି ବାଡ଼ି ଗୁଟେ ଧରି ଦେଇଛେ। ଯେ ରାତ୍ ବିକାଲ ବୋଲି ଧରି ବି ଦେଲ। ହଁ। ହେ ବାକି ଲୋକମାନେ ବି ତ ବୁଢ଼ା ଲୋକମାନେ ବାଡ଼ି ଧରିଥିସନ୍। ଆଚ୍ଛା। ହେଲେ ହେ ତମର ବାଡ଼ି ତି ହେ କଲା ଧଳା ରଙ୍ଗ କେ ଯେ ମାରିଥିସନ୍। ହଁ। କେନ୍ ଦେବୀ ଦେବତା ସେବିଥିଲ? ଆଚ୍ଛା। କେତେ ଛାନ୍ଦେ ଖେଲିଥିଲ? ହଏ ହୋ। କାଏଁ ତି କାଟି କରି ଆଣିଥିଲ? ହଁ, ହଁ। କେତେ ଲମ୍ବା ତୁମର ବାଡ଼ିକେ ରଖିଥିଲ? ହଏ ହୋ। ସବୁ କଥା ବୁଝି କରି କହ। ସବୁ କଥା କହବାର ପଡ଼ବା। ହଁ। କ୍ଲିୟର ଭାବେ ଗୋଟେ ଗୋଟେ କରି କହବ, ଯଦି ନାଇଁ କହବ ତ ନଇ। ହେନ୍ତି ହେ। ତାର ମାନେ ନେଲେ ନାଇଁ ସେ ବଲମେ ବଲ। ହେଁ? ସେନା ବୋଲେ ଶୁଣ ଶୁଣ ଗୋ ସହି। ଆରେ କେନ୍ଦୁବାଡ଼ି ବୃକ୍ଷ କଥା ଦଉଛି ବୁଝାଇ। ଆରେ ରଣକନ୍ଦମ ବୃକ୍ଷ ଥିଲାଟି ତହିଁ। ଆରେ ତହିଁ କେନ୍ଦୁବାଡ଼ି ଥିଲା ରେ ସହି। ଆରେ ନୀତି ଗୋପୀ ମାନେ ସେବା କରନ୍ତି। ଆରେ ଗୋପାଳ ଗଣ କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। 32 ଛାନ୍ଦେ ଖେଳିଲେ ସେ ଗୋପାଳେ ଦୁଆର ଧନା ଦେଲେ। ରଣ କଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ। ତହିଁ କେନ୍ଦୁବାଡ଼ି ଥିଲା ରେ ସହି। ନୀତି ଗୋପୀ ମାନେ ସେବା କରନ୍ତି। ଗୋପାଲେ ଗଣେ କାଟି ଆଣିଲେ। କାଟି ଆଣିଲେ। ଶ୍ରୀ ସମଲାଇ ଦେବତା ସେବିଲେ। ସେବିଲେ। ଯେ ହଇ ଗଇ ନିନିର ଦାଦା। ହଁ। ଆଚ୍ଛା, ଏ କଲା ଧଳା ରଙ୍ଗ କାଏଁ ଯେ ମାରିଛ? ଆଚ୍ଛା। କଲା ଧଳା। ହଁ। କଲା ହଉଛେ କୃଷ୍ଣ, ଧଳା ହଉଛେ ରାଧା। ରାଧା, ରାଧା କୃଷ୍ଣ। ବାଡ଼ିକେ ରାଧା କୃଷ୍ଣ ଅଛ। ଯେ ତମର ବାଡ଼ିକେ କାଏଁତି କାଟିଥିଲ? କାଏଁତି କାଟିଥିଲ ବୋଲଛ? ଶଙ୍ଖା ବାଲା ବାଲା। ପଥର ନବାଇ କାଟିଥିଲୁ। ଧାନ କାଟଲା ବେଲେ। ଧରିଥିଲୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା, ଯେ କେତେ ଲମ୍ବା କରି କରି କାଟିଥିଲ? କେତେ ଲମ୍ବା ଥିଲା ବୋଲଛ? ହଏ, ହଏ। ଆଙ୍ଗୁଲ ଆଙ୍ଗୁଲ କରି 90 ଆଙ୍ଗୁଲ। 90 ଆଙ୍ଗୁଲ। 90 ଆଙ୍ଗୁଲର ବାଡ଼ି ଧରିଛ। ହଁ। ହଁ। ଆମର ଯେନ୍ କି ରମାକାନ୍ତ ମାଝୀ। ଆଚ୍ଛା, ଆଚ୍ଛା। ରାଧାକୁ 100 ଟଙ୍କା ଆଉ ବାଣୀକୁ 100 ଟଙ୍କା। ଗ୍ରାମ ବୁଝେନ ସୁରଡା, ଡୁଟେନ ସୁରଡା, ଡୁଟେନ ତ? ଡୁଟେନ। ହଁ। ସେ ବନ୍ଧୁ ସମ୍ମାନ ସହିତ 200 ଟଙ୍କା ପ୍ରଦାନ କରିଛନ୍। ସେ ରାଧାକୃଷ୍ଣ ଗିନି ଖାଇବୁ, ହେଁ? ଚକୋଲେଟ୍ ଘେନବି ଗୋ। ଲଲିପପ୍ ଘେନବି ଆର୍ ଯେନ୍ତା। ଆଗୋ ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ଆଗୋ ଅନ୍ନ ଜଳ ଆଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ଭୀମା ଆସିଛେ ମୁଇଁ ଗଡ଼ୁ ପାଇଁ ପିଣା ଧରି କରି ହୋ। ଏ ନିନି ଦାଦା, ନାଥ ମୋର୍ କାଁ ଚାହିଁ କରି, ସୁନା ମୋର୍ କାଁ ଚାହିଁ କରି। ଆରେ। ଇ ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ଚୁଟକୁ ଚୁଟା, ଚୁଟକୁ ଚୁଟା। କେନ୍ତା ଲାଗୁଛେ ନିନି ଦାଦା? ଆର୍ କରିଅଛେ କଦଲୀ ଭଜା ଗୋ, ଖାଉଥିଲେ ଲାଗୁଛେ ମଜା, ଖାଉଥିଲେ ଲାଗୁଛେ ମଜା। ଖା ଜଟ କରି ଓ ନାଥ, ଛପଟ କରି, ଚାଲ ଯାଇ କରି। ବୁଢ଼ାକେ ଯେନ୍ ପେଲା ପେଲିଥିଲି, ବୁଢ଼ା ମୁହାଁ କହିଦେଲ ଯେ। ଏ ନନୀ, ଉଠେଇ ଦିଅ ଲୋ। ବୁଢ଼ା ଗୋଟେ ଥର ଖୋଇ ରେ ବୁଆ। ଏନ୍ତି କରି ଉଠାରେ ବାବୁ, ଗୋଟେ ଥର ଟାଣାଙ୍ଗ କରି ଉଠେଇ ଦେସି ନା। ଏ ବାବା, ଯେ ବି ଖୁତା ଥି କରି ଉଠା ଦେ, ଯେନ୍ତା କରି ଉଠେଇ ପାରସି ନା। ବାବୁ, ମୁଇଁ ତ ବୁଢ଼ା ଲୋକ୍, ଭୁକେ ସୁସେ ଆସିଥିନି ବେଟା। ମୋର୍ କନିଆ ଆର୍ ମୋର୍ ବୁହେନ୍ କରିଦେଲା କେ ଜୋର ଝାଡ଼ା ଝାଡ଼ନି। ଖାଇବାଟା ବେଲେ ତୋର ପାସ୍ ନା ଗୋ। କାଁ କରବି ବୁଢ଼ା ଲୋକ୍, ଖେଲେ ମୁଠେ। କାମ୍ ବେଲେ କିଛି ନାଇଁ ନା। ବାସ୍ ରେ ବେଡ଼ି। ଯେ ଏ ନିନିର ଦାଦା। ହଁ। ଏନ୍ତା ଆସୁଥିବ। ତମକେ ଯଦି ସୋର୍ ପଡ଼ି ଯାଏ, ହଁ, ବେଲେ ତମେ ମକେ ମେସେଜ କରବ। ଇ ମୁ ନା, ମେଁ ତୋକେ ଲଭ ହେଇପେସି ଗୋ। ହଁ। ଇରେ କିରା ତ ସିଆ ମିଲୁବ ଛେ। ଆଗୋ ନିଅ ନିଅ ଶିଖା ଭାର ପ୍ରାଣେଶ୍ୱର। ଆର୍ ଗଗଷ୍ଟ ହେବା ଅନ୍ଧାର ମା, ଗଗଷ୍ଟ ହେବା ଅନ୍ଧାର। ଖଣ୍ଡେ ଦୂରୁ ରାଧା ଦେଲେ ବଟାଇ, ଫେରି ଆସ, ଫେରି ଆସ। ରତ୍ନ ପଲଙ୍କେ ବସେ ବାଲେ ସେ ଫେରି ଆସ। ରେ ପିଲା। ହଁ। ଆଗୋ, କାଣା ବସନ୍ ଯେ ତମର ନିନିର ଦାଦା ତ ଗଲେ। ହଏ ଗୋ।